መርሐባ ብኩም ሓይሳም ሙተቅብላትና፣ ከፎ ህሌኩም? ለእግል ዮም ዱሉይ ለህለ አክባር አዜ እግል ልትቀደምቱ። ከክመ ልሙድ ሰልፍ ክሉ አርእስ አክባር። እዳረት እቅሊም ግብለት በሐር ቀያሕ ስታት ወጌማም ሽቅል ወዴት። ውዛረት ተዕሊም ዲብ ምዴርየት እምነ ሓይሊ ለሸቁ ሙደራእ መዳርስ ተእሂል ሀበት። ፈርዕ ውዛረት ዓፍየት እቅሊም ጋሽ ባርከ ክልኤ ሳምን ተእሂል ነዘመ። ቻይና፣ አምሪከ ለትወድዩ ወራታት ዐናቃፍ ተሕዚር ሀበት ዲቡ። ምጅልስ አሜሪካ ናይ ሰነት 2023 ሐድ 1.7 ትሪልዮን ዶላር ማል ቀረረ። ቅብለት ኮርያ እግል አሜሪካ ወግብለት ኮርያ ረድ ፍዕል ሀበት ህሌት። ሓይሳም መተቅብላትና መታብዓትኩም ዲብ ምስል አዜ ዲብ ተፋሲል አክባር። እዳረት አቅሊም ግብለት በሐር ቀያሕ መትቀዳም ፈዓልየት በራምጅ ሰነት 2022 ለጌመመ ወዲብ ስታት ሽቅል 2023 ለህድገ እጅትማዕ እት ዮም 21 ወ22 ዲሰምበር ዲብ መዲነት ዐሰብ ወዴት። ሓክም አቅሊም ሰፊር መሐመድ ስዒድ መንታይ እት ለአስመዐ ከሊመት፣ እትለ ሰነት ጎና ለአንበተ ወእግል መደት ሐምስ ሰነት ለለአተላለ በራምጅ ክምኩም ጌማም ወራታት ገማል ተውዲሕ ፋይሕ ሐቆ ለቀደመ፣ ለበርናምጅ እግል ልትዐወት ጅህድ ሕበር ናይ ኩሎም ጀሃት ወሸዐብ እግል ልትአከድ አትፋቀደ። ዲብለ መናሰበት ዲብ ክዳማት እጅትማዕየት እብ ዓመት፣ ተዕሊም፣ ዓፍየት፣ ማይ ወመዋሰላት ህይ ፍንቱይ ክምሰልሁመ፣ ዐማር ሐርስ፣ በራምጅ ዓዳት ወርያደት ወፍገሪቱ ለከስስ ተቅሪር ልትቀደም እት ሀለ፣ እተይ እግል ልትወጀድ እግል ሐረስቶት ለገብእ ሰዳየት ዐፍሽ፣ ዲብ ሐድ 150 ሄክታር ለተዐመረ ሐምለ ወፍሬታት ለልትሐመድ እተይ ክም ረክበ ሐበረ። ዲብ ለዐበ ክፋል ናይለ እቅሊም መትመዳድ ሰኒ ለዐለት እግለ፣ 132 ሚሊ ሜትር ዝላም ክምሰል ዘልመት ወ310 ሄክታር ክም ተሐረሰ፣ ወዲብ ሕፍዘት ትርበት ወማይ አስንዮት መሽከፍ ውሒዝ ወጸሪግ ለቤዕ ለትትሐመድ መሻረከት ሸዐብ ክምሰል ዐለት፣ ክዳማት አዳለዮት ማይ እግል ልትድመን፣ ምን 21 ድጌ ወራታት አስንዮት ወአውስዖት ክምሰል ሰርገለ ትሸረሐ። ወራታት ጀለቦት ዐሰ እግል ዐበዮት ጠወሮቱ ለትሰርገለ በራምጅ እበ ከስስ ቀረቦት በረድ እግል ልድመን እብለ ገብአ ጅህድ 628 ጦን በረድ ዱሉይ ክም ገብአ፣ ሐድ 10 ሚልዮን ናቅፋ ለልትዋገም በረድ እግል ሕጉዛም ላቶም መጀልበት ዐሰ እብለሃ ክምሰል ተህየበ፣ እግል 260 መጀልበት ዐሰ ህዬ ጥውር ገበይ ጀለቦት ወቀዋኒኑ ለረከዘ መሓደራት ክምሰል ተህየበ ተውዲሕ ቀርበ። ዲብ ክዳማት ዓፍየት እብላ ገብአ ፊራሮ ለልትሐመድ ክዳማት ወመትነፍዖት ክምሰል ትረአ፣ ዛህረት ለለዐደ ወለኢለዐደ ሕማማት ክምሰል ነቅሰት፣ ዲብ ሐድ 5000 መዋጥን ለገብአ ፍሕስ ኤች.አይ.ቪ ለሰጀለት ዛህረት ለሕማም ክም ኢሀሌት፣ መትመዳድ ፍድኢት ወመዕያል አሳሱ ነዳፈት ድዋር ህዬ ውቁል ክምሰል ዐለ ዲብ ተቅሪር ተውዲሕ ቀርበ። መሻርከት ደራሰ ዲብ ዐግሎ ተዕሊም እበ ከስስ፣ ምስለ ሐልፈ ሰነት ዲብ ልትርኤ ሽባህ ዐቦት ምንመ አርአ፣ እብ ፍንቱይ መሻርከት አወልድ አንሳት እግል ተዕቤ ጅህድ ሕበር እግል ልግበእ መትፋቀደ ቀርበ። ሰፊር መሐመድ ስዒድ መንታይ ዲብ ደንጎበ ስታት ሽቅል ሰነት 2023 እበ ከስስ ለሀበዩ ተውዴሕ እብ ተፍሲር፣ በራምጅ ወመጋብሀት ወገማል ሕስር ውቁል እንደ ተህየበዩ እግል ልሸቀ ዲቡ ክምሰል ቱ ሐቆለ ሐበረ፣ ወራታት አፍረዮት ጬወ እግል አትሐሶሳይ እተይ እግል ልዕቤ ክምሰልሁመ፣ ፊራሮ ፍድኢት እንሱስ እግል ልግበእ ዶር ጀሀት ሕኩመት ወጀብሀት እግል ተዕቤ ትፋነ። ውዛረት ተዕሊም ዲብ ምዴርየት እምነ ሓይሊ ለሸቁ ሙደራእ መዳርስ ዲብ እዳረት ወማርሔት ለረከዘ ክዳማት ተዕሊም እግል አትሓያስ ለሰደ ተእሂል ሀበት። ለእት ዮም 22 ዲሰምበር ለተህየበ ተእሂል፣ ሽቅል ደሪስ ወአድረሶት እብ ዋጅብ እግል ልትመም ለሰዴ አብሳር ወአግቡይ ለረከዘ ቱ። ለተእሂል ምነ ነዘመው ዲብ ውዛረት ተዕሊም መስኡለት ቅስም ሜዛንየት ወመራቀበት በቃዐት ዶክተረት ሐሊማ መሐመድ ወመምህር ፍሳዬ ኪዳኔ እተ ቀደመው ተእሂል፣ ሙደራእ ዋጅቦም ሐቆለ ኢወደው፣ ሀደፍ ተዕሊም ክምሰል ኢለአዳምዕ ሐቆለ ሸርሐው፣ እዳረት መዳርስ በቃዐት እግል ልትሸቀ ዲቡ፣ ዲብ ፍገሪት ወራታት ደሪስ ወአድረሶት ዶር ውቁል ሰበት በ፣ እብ ዋጅብ እግል ልትከደም ዲቡ አትፋቀደው። ጌምያይ ፈርዕ ጠወሮት መቅደረት አዳም ውዛረት ተዕሊም ዶክተር ቴድሮስ ስዩም እብ ጃቱ፣ መዳርስ ደረሳህን እብ በቃዐት ዲብለ ተትሐዘ ደረጀት እግል አብጽሖት ዋድሕ ወዲብ ፍዕል ለልትርኤ ስታቲብ እንዴ አፍገረየ፣ እግል ልሄርረ ወጌማም እብ ዋጅብ እግል ሊደያ ትፋሀነ። ዲብ ደንጎበ መስኡል መክተብ ተዕሊም ምዴርየት እምነ ሐይሊ መምህር መሪሕ ኪሮስ እተ አስመዐ ከሊመት፣ ሐዞትለ ተእሂል ሐቆለ ሸርሐ፣ መሻርከት ለረክበው ተእሂል ዲብ ደርሶም ክምሰል አቅበለው ዲብ ፍዕል እንዴ አውዐለው፣ ለጸንሐ ነዋቅስ እግል አትመሞት ጅህድ እግል ሊደው አትሐሰበ። ፈርዕ ውዛረት ዓፍየት አቅሊም ጋሽ ባርከ፣ ምን 16 ምዴርያት ለትፋገረው አንፋሩ፣ ዲብ መራዐየት ንዝምት ናይላ ለለዐዴ ሕማማት፣ እብ ዓመት ዲብ ሕማይም ኤችአይቪ ኤድስ ፍንቱይ ለረከዘ ናይ ክልኤ ሳምን ተእሂል ነዘመ። ሀደፍ ዲብ ቃዐት እስብዳልየት ሰነይ ለተሄበ ተእሂል፣ ዐደዮ ለለዐዴ ሕማማት፣ እብ ዓመት ናይ ኤችአይቪ ኤድስ ፍንቱይ እግል ልንቀስ ለሐመው ዋጅብ ደዋ መርዐየት ክምሰል ረክቦ ዊደት፣ ለሕማም ለለዐዴ ዲቦም ህዬ አጊድ ተፍትሽ እንዴ ገብአ ዲቦም እብ ሸፋግ ደዋሆም እግል ልታብዖ እብ ዊደት ክምሰልቱ፣ ዲብ ፈርዕ መስኡል ውሕደት መዳፍዐት ኤችአይቪ ወእብ ጅማዕ ለለዐዴ ሕማማት አሰይድ ገብረመስቀል ወልደአብዝጊ ሸርሐ። ዛህረት ሐዳስ ናይ ኤችአይቪ ኤድስ ዲብ ለደሀረት ደረጀት ምንመ ህሌት፣ ህመለ ሰበት ኢለትሐዜ፣ ምስል መሻርከት እብ መትዓዋን እግል ዐመሲ ለትገብእ መርዐየት ወቀደም ህዳይ ለገብእ ፍሑስ እብ ለትደቀበ እግል ልሸቄ ዲቡ ክምሰል ወጅብ፣ ደዋ ለአስተብዳ ህይ እብ ገበይ ንዝም እምበል አትካረም እግል ልንስኡ ህይ ትፋነ። ምን መሻርከት ዶክተር ወልዱ ዮሐንስ ወነርስ ዐቤ ነፋዕ እብ ጀህቶም፣ ለተእሂል ዲብ መባደለት ተጃርብ ገበይ እግል ለአጥፌሕ ክምሰልሁመ፣ ምስል ሐዳይስ መምርሕ ለለትአምር ክምሰልቱ ሐቆለ ሐበረው፣ ዲብ ፍዕል እግል አውዓሎቱ ዱሉያም ክምሰልቶም አከደው። ምን ውሕደት መዳፍዐት ኤችአይቪ ኤድስ ወእብ ጅማዕ ለለዐዴ ሕማማት ሳሮን ሀብተአብ ህዬ፣ ለለዐዴ ሕማማት እግል ንዳፍዕ ምኑ፣ እግለ ሐመው ህዬ ለለትሐዘ መርዐየት ክምሰል ረክበው ውድየት ምነ አግደ አህዳፍ ናይለ ውዛረት ዓፍየት ክምሰልቱ ሐቆለ ሐበረት፣ ለተእሂል ለነስአው ዲብ አካን ሽቅሎም እሊ ሀደፍ እሊ እግል ለአስብቆ ለነስአው ተእሂል ህዬ እብ ዋጅብ እግል ልትነፍዖ እቡ መስኢት ክምሰል ገብእ ዲቦም ሸርሐት። ዲብ እስራኤል ወኩዌት ለነብሮ መዋጥኒን ዲብ ለትፈናተ መናፍዕት ለልውዕል ሐድ 1,200,000 ዶላር አምሪከ ክምሰል በርዐው ምን ሰፋረት ኤርትርያ ምነ ድወል ለበጽሐተነ ሐብሬ አፍሀመት። መማቅርሐት ተናዚም ኤርትርይን ስካን እስራኤል እት ዮም 17 ዲሰምበር እትለ ወደዉ ህድግ፣ እት ሰነት 2022 ለሰርገለው ወቀይ እንዴ ጌመመው፣ ዲብ ስታት ሽቅል ናይ ሰነት 2023 ሀድገው። ዲብለ እጅትማዕ እብ አሳስለ ቀርበ ተቅሪር፣ ዲብ እስራኤል ለነብሮ ኤረትርዪን እግል በራምጅ ገማል 698,000፣ እግል ዓይለት ሹሀዳ ወምስኩናም ሐርብ 149,000፣ እግል መጋብሀት ወጠን 137,000፣ እግል ለትፈናተ መሻርዕ ህዬ 130,000 እብ ዓመት ኦሮት ሚልዮን ወ84,000 ዶላር አበርከተው። ለመዋጥኒን እንዴ ተለው፣ እት ሰነት 2023 እብ ለትወቀለት ፈዛዐት ወእብ መትነዛም በራምጅ ወጠን እግል ልትዐወት እብ ለትወቀለ ክምሰል ከድሞ አከደው። እሊ ክእነ ዲብ እንቱ፣ ዲብ ኩዌት ለትነብር አሰይደ አስቴር ተስፋይ በራኺ ምስል ዐደ፣ እብ መናሰበት ሰነት ሐዳስ ሰነት 2023 እግል ሸዐብ ኤረትርያ ወቅዋት ድፋዕ አሰናይ ሐቆለ ቤለት፣ 30,000 ዲናር ኩዌት በህለት ሐድ 100,000 ዶላር አምሪካ እግል ድራር ፍራስ ቅዋት ድፋዕ ኤረትርያ ብርዕት ህሌት። ዲብ መክተብ መርከዚ ናይ ውዛረት እዳረት አቅሊም መስኡል ፈርዕ እትሳላት ለዐለ ገዲም ምናድል መንግስትአብ አርአያ ወልደሙሴ፣ እት ዮም 21 ዲሰምበር ዲብ 72 ሰነት ዕምሩ እብ ሕማም አስተሽሀደ። ዲብ ወርሕ ማዮ ናይ ሰነት 1975 ዲብ ቅዋት ሸዐብ ተሕሪር ኤረትርያ ለትነዘመ ምናድል መንግስትአብ፣ ዲብ መደት ንዳል እግል ሕርየት ዲብ ዴሽ ቅታል ክም መስኡል ፈንየት ራድዮ፣ ሐቆ ሕርየት ህዬ ዲብ በዐል መዝ እትሳላት ውዛረት እዳረት አቅሊም እንዴ ትነዘመ፣ እብ ለትፈናተ ሰልጣት እግል ወጠኑ ወሸዐቡ መሰባል ለከድመ ምሔርባይ ቱ። ገዲም ምናድል መንግስትአብ አርአያ በዐል ፈረዕ ወአብ ሐቴ ወለት ቱ። ዐደት ቀብሩ ህዬ፣ ዮም 23 ዲሰምበር ሰዓት 4 አልዐስር ዲብ አካን መቅበረት ሹሀዳ አስመረ ተመት። ውዛረት እዳረት አቅሊም፣ እብ እስትሽሃድ ነፈረ ገዲም ምናድል መንግስትአብ አርአያ ለሰምዐ ሐዘን መሪር ዲብ ሸሬሕ፣ እግል ዓይለቱ፣ መልህያም ንዳሉ፣ መሻቂቱ፣ ኤማን ወሰብር ለሀበኩም ትብል። ሓይሳም መተቅብለትነ፣ እሉ ሰማዕኩም አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ነዐዴኩም ቱ። ምን አክባር ካርጅ አምሪካ። አምሪካ መትቀዳም ቻይና እብ ኩሉ ጀዋንቡ እግል ተዐንቅፍ ትወድዩ ለህሌት ወራታት ምን ሕዱድ ሐሊፍ ክምሰልቱ ወዚር ካርጅየት ቻይና ዋንግ ዩ ሐዘረ። ወዚር ዋንግ ዩ እሊ ሐዝር እሊ ሓለፈ፣ ዮም 23 ዲሰምበር ምስል ሴክሬተር ቀድያት ካርጅ አምሪካ አንቶኒ ብሊንከን እተ ወድዩ ህድግ እብ ተለፉን ቱ። ቻይና ምስል አምሪካ ለባተ ኢመፋሀመት እብ ህድግ ዲፕሎማሲ ሐል እግል ቲደ ዲቡ ዱሊት ክምሰልታ ለሸርሐ ወዚር ዋንግ ዩ፣ ለትረክቡ ፈዋእድ እግል ዐናቃፍ ለልትነሰእ ምስዳር ላኪን ረድ ፍዕል ክምሰል ተህይብ ዲቡ አፍሀማ። አምሪካ እስትቅላል ወእትሓድ ናይ ድወል ብዕዳት እግል ተሐሽም፣ ወዚር ዋንግ ዩ እብ ተውሳክ ሊከ ቀደማ። ርኢስ ቻይና ሺ ጂንፒንግ እተ ሐልፈ ወርሕ ኖቨምበር ምስል ርኢስ ጆ ባይደን እለ ወደዩ ህድግ ዱቅሪ፣ አምሪካ እብ ፍንቱይ ዲብ ቀድየት ጀዚረት ታይዋን ሕዱደ ለሐል ተሐልፍ ክምሰል ህሌት ክምሰል ሸርሐ እግሉ ልትዘከር። አምሪካ ምልክየት ቻይና ላታ ጀዚረት ታይዋን ለትወድዩ ለዋሽ እደይ፣ ለትፍንገ ክልኢተን ለደውለት ለህሌት ኢመፋሀመት ምን ለትኬለመ አግዳ ቀድየት ክምሰልቱ ተቃሪር ለአፍህም። ምጅልስ አምሪካ ማሌ 22 ዲሰምበር እለ ወደዩ እጅትማዕ፣ ናይ ሰነት 2023 ሐድ 1.7 ትሪልዮን ዶላር ማል ቀረረ። ለዐበ ክፋል ለማል በህለት ሐድ 860 ቢልዮን ዶላር እግል ድፋዕ ክምሰል ልውዕል ልትሸራሕ ዲብ ህለ፣ 45 ቢልዮን ዶላር ምኑ እስክ ዩክሬን ክምሰል ልትለአክ እሙር ህለ። አምሪካ ሐርብ ዩክሬን ምን ለአነብት ወሐር፣ ዲብለ ደውለት ሐድ 70 ቢልዮን ዶላር ሰዳየት ዐስከርየት ክምሰል ነደት ተቃሪር ለአፍህም። እሊ ክእነ ዲብ እንቱ፣ እሊ እግል ድፋዕ ቅሩር ለህለ ማል፣ ምነ ርኢስ ጆ ባይደን ቀደም እለ ለአፍገረዩ ይማም፣ እብ 45 ቢልዮን ክምሰል ዘይድ ልትሸረሕ ሀለ። እግል ድፋዕ ለፈግር ማል እት ክል ሰነት ዲብ ወስክ ዲቡ ትትርኤ ለህሌት አምሪካ፣ መዐደይ በሐር ለትወድዩ ፊራር ዐስከርየት ለባጽሐ ማል ምነ ለአፈግረ ክምሰልተ ተቃሪር ለአፍህም። አምሪካ እት ሰነት 2022 ሐድ 1.6 ትሪልዮን ዶላር ተአፈግር ዲብ ህሌት፣ ሐድ 770 ቢልዮን ዶላር ምኑ እግል ድፋዕ ክምሰል ፈግረ ተቃሪር ዐስከርየት ሸርሕ። ቅብለት ኩርያ ባሊስቲክ ሚሳይል እብ ጀረቦት እግል አሜሪካ ወግብለት ኩርያ ወድያሁ ለህለያ ናይ ሕበር ተድሪብ ዐስከርየት ረድ ፍዕል ክምሰል ሀበት ዲቡ ሐበረት። እግለ ዲብ አራዲ ግብለት ኩርያ ገብእ ለህላ ተድሪብ ለሰቀት ቅብለት ኩርያ፣ ዮም 23 ዲሰምበር ዲብ ግንራሪብ በሐራ ክልኤ ናይ መሳፈት ሐጫር ጀርበ ሚሳይል ክምሰል ወዴት ተሐበረት ከሌት። ምልክየታ እግል ተአድምን ድሩሪቱ ለቤለቱ ምስዳር እግል ትንሰእ ክምሰልቱ ዲብ ተሐዝር ለጸንሐት ቅብለት ኩርያ፣ እተ ሐልፋ አምዕሎታት ቅሩብመ ክልኦት ባሊስቲክ ሚሳይል ክምሰል ጀረበት ልትዘከር። ኢመስኩበት ሽብህ ጀዚረት ኩርያ ዝያድ ክምሰል ልትኬለም ትወድዩ ክምሰል ህሌት ሸክወት ለትቀድም ዲበ ለህሌት አምሪካ፣ ዲብ እሊ ለሐልፋ ሰለስ አምዕል ጽዋር ነወውየት እግል ትውተድ ዲበን ለትቀድር ጣይራት ህጁም ዲብለ ድዋራት ክምሰል ነድአት ልትዘከር። ሐረካት ዐስከርየት አምሪካ ወግብለት ኩርያ ጀርበ ጽዋር ነወውየት እግል ቲዴ ቀስባ ክም ህላ ቅብለት ኩርያ እት ትሸርሕ ጣንሐት ተ። እብሊ ሰበብ ህዬ፣ ኢመስኩበት ሽብህ ጀዚረት ኩርያ ሸክል ብዕድ እግል ኢልጽበጥ መሐልሊን ስያሰት ፈርሀቶም ሸርሖም። ከገድም ሓይሳም መተቅብለትነ ለእግል ዮም ዱሉይ ለዐለ አክባር ቀደም ተምም፣ አርእስ አክባር እብ ድግማን። እዳረት አቅሊም ግብለት በሐር ቀያሕ ስታት ወጌማም ሽቅል ወዴት። ውዛረት ተዕሊም ዲብ ምዴርየት እምነ ሐይሌ ለሸቁ ሙደራእ መዳርስ ተእሂል ሀበት። ፈርዕ ውዛረት ዓፍየት አቅሊም ጋሽ ባርካ ናይ ክልኤ ሳምን ተእሂል ነዘመት። ቻይና፣ አምሪከ ለትወድዩ ወራታት ዐናቃፍ ተሐዝር ዲብ ህሌት። ምጅልስ አሜሪካ ናይ ሰነት 2023 ሐድ 1.7 ትሪልዮን ዶላር ማል ቀረረ። ቅብለት ኮርያ እግል አሜሪካ ወግብለት ኮርያ ረድ ፍዕል ሀበት ከህሌት። ሓይሳም መተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ቀበት ዐድ ወካርጅ ዲብ እሊ ታም ሀላ። ወደሐን ማዩ።